ܒܐܡܪܐ ܐܢ ܟܠ ܕܘܢܝܐ ܩܢܝܬܘܢ ܠܗ، ܓܢܘܟܘܢ ܬܠܩܝܬܘܢ ܠܗ، ܗܒܣ. ܟܠ ܠܫܢܐ ܕܕܘܢܝܐ ܐܢ ܝܠܦܝܬܘܢ، ܐܝܢܐ ܠܫܢܐ ܕܓܢܘܟܘܢ ܠܐ ܝܕܥܝܬܘܢ ܠܗ، ܕܝܡܘܢ ܩܕ ܐܢܐ ܩܐ ܕܝܘܟܘܢ ܒܐܡܪܢ، ܐܠܗܐ ܠܐ ܦܚܠ. ܬܘܪܐ ܐܚܢܢ ܫܘܪܐ ܠܢ ܒܡܠܬܐ. ܡܠܬܐ. ܡܠܬܐ. مثلا ܐܢܐ، ܐܢ ܗܕܝܐ ܒܩܪܝ ܗܘܐ ܫܡܐ ܕܐܗܐ ܒܪܬܐ ܡܘ ܝܗܘܐ، ܬܚܘܬ ܬܡܐ ܗܡ ܡܝܠܐ ܝܠܗ، ܗܡ ܗܡܙܡܢ ܝܠܗ، ܗܡ ܚܒܪ ܝܠܗ، ܗܡ ܗܡܙܡܢ ܕܐܠܗܐ. ܚܘܒ، ܡܢ ܐܢ ܡܠܬܐ ܠܫܢܐ ܕܝܘܢܢ، ܠܐ ܗܡܙܡܢ ܫܘܬܦܝܬܐ، ܡܠܬܐ ܐܣܝ، ܢܝܬܐ ܪܕܘ ܚܡܫܐ ܕܝܢ. ܐܕܘ ܕܝܘܬܝ، ܘܩܐ ܓܢܢ ܒܣ ܐܬܡ ܬܫܪܝ. ܓܘ ܠܫܢܐ ܕܝܘܢܢ، ܠܐ ܥܕܢܐ ܐܝܬܠܢ. ܡܝܬܘܣ، ܠܘܓܘܣ، ܐܦܘܣ. ܚܘܒ، ܡܝܬܘܣ ܡܬܠܬܐ ܝܠܗ. ܡܬܠܬܐ ܝܥܢܝ ܡܘ؟ ܡܬܠܬܐ ܟܐ ܡܨܐ ܫܚܠܦܐ. ܩܐ ܛܘܦܣܐ، ܐܚܬܘܢ ܚܕ ܡܬܠܬܐ ܡܢ ܚܕ ܕܘܟܐ ܒܫܡܥܐ ܝܬܘܢ، ܚܪܬܐ ܒܐܬܝܐ ܝܬܘܢ ܗܩܘܝܐ ܝܬܘܢ، ܝܐ ܐܠܗ ܡܙܝܘܕܐ ܝܬܘܢ ܝܐ ܡܒܣܘܛܐ. ܝܥܢܝ، ܟܐ ܡܨܐ ܙܝܕܐ، ܟܐ ܡܨܐ ܒܨܪܐ. ܡܝܬܘܣ، mythology، ܓܘ ܠܫܢܐ ܕܐܢܓܠܣ، ܩܕ ܗܪ ܫܩܝܠܐ ܝܢܐ ܡܢ ܝܘܢܝ، ܝܠܗ ܚܝܘܬܐ ܕܐܠܗ̈ܐ ܘܐܠܗܝ̈ܬܐ. ܩܕ ܐܡܪܚ legend، ܝܢ أفسانة، ܝܢ أسطورة، ܝܢ أساطير، مثلا، ܓܘ ܕܝܢ ܐܬܘܪܝܐ، ܓܠܓܡܫ، ܐܫܘܪ، ܫܡܫ، ܣܝܢ، ܐܫܬܪ، ܐܢܝ ܝܢܐ mythology. ܡܝܬ. ܐܗܐ ܡܝܬܘܣ ܒܣ ܟܐ ܡܨܐ ܫܚܠܦܐ. ܠܐ ܡܨܚ ܗܡܢܚ ܩܕ ܐܗܐ ܕܘܙ ܝܠܗ ܘܠܐ ܫܚܠܦܐ. ܡܬܠܬܐ، ܝܥܢܝ ܚܕ ܡܢܕܝ ܙܥܘܪܐ. ܠܫܢܐ ܦܪܣܝ مثلا ܟܐ ܐܘܐ ܐܝܢܐ ܗܘܐ ܕܪܘ ܢܒܦ. ܚܕ ܡܢܕܝ ܙܥܘܪܐ ܠܘ ܝܕܥ. ܡܬܠܬܐ ܝܠܗ ܐܚܪܢܐ. ܠܘܓܘܣ ܝܠܗ منطق، logic. ܝܥܢܝ ܗܡܙܡܢ ܫܪܪܐ، ܝܢ ܡܠܬܐ ܫܪܝܪܬܐ. ܗܠܒܬ ܓܘ ܝܘܚܢܢ ܐܘܢܓܠܝܘܢ، ܘܗܪ ܓܘ ܐܓܪܬܐ ܩܕܡܝܬܐ ܝܠܗ، ܗܪ ܗܘ ܡܢܕܝ ܐܝܬܢ ܒܚܫܒܐ ܗܡܙܡܢ ܕܪܝܫ ܦܝܫܐ. ܩܕ ܒܪܫܝܬ ܡܠܬܐ ܐܝܬ ܗܘܐ، ܡܠܬܐ ܟܣ ܐܠܗܐ ܗܘܐ، ܡܠܬܐ ܐܠܗܐ. ܘܚܪܬܐ ܩܕ ܕܪܫܢ ܩܕܡܐ، ܒܐܡܪܐ ܡܠܬܐ ܫܩܠܗ ܓܘܫܡܐ، ܥܡܪܐ ܥܠ ܐܪܥܐ. ܝܥܢܝ ܚܝܠܢܐ، ܩܕ ܝܗܘܐ ܡܪܐ. ܡܠܬܐ ܠܐ ܚܠܐ ܩܕ، ܒܣ ܐܗܐ ܠܘܓܘܣ ܥܡ. ܡܠܬܐ ܝܠܗ ܗܡܙܡܢ ܕܐܠܗܐ، ܩܕ ܐܠܗܐ ܟܐ ܡܨܐ ܬܘܟܠܢܐ ܥܒܕܚ، ܝܥܢܝ توکل کردن و ایمان آوردن. ܗܡܢܬܐ.